जय जगन्नाथ ज्ञानमार्ग दर्शन चैनल को स्वागत। आज आम आलोचना करवा +3 सेकेंड इयर संस्कृत ऑनर्स सिलेबस अंतर्गत आमर जो कारक प्रकरण अच्छी तत्रस्थ पंचमी विभक्ति स्थित पराजय षोढ़ नामक सूत्र उपरे तेरे आसतु जानी रखा यही सूत्र को। सूत्रर नाम हेउछि पराजय षोढ़। कौन पराजय षोढ़ तेबे यह प्रथम अध्यायस्थ चतुर्थ पादस्थ 26तम सूत्र। आमर यही सूत्रटी एक संज्ञा सूत्र अटे कारण यह अपादान संज्ञा को ही प्रतिपादन करे। अपादान संज्ञा को प्रतिपादन करुथियारो यह संज्ञा सूत्र अटे। जदि आम यार पदच्छेद करुछे तेबे रूप होइजिवो पराजय युक्त अषोढ़। पराजय युक्त अषोढ़ पराजय षोढ़। तेबे पिला माने एठी पराजय षष्ठी विभक्ति एक वचनर रूप, अषोढ़ प्रथम विभक्ति एक वचनर रूप। तेबे एही अषोढ़ जो अछि न षोढ़ बा न सह्य हेजिव अषोढ़ न तत्पुरुष समास। तेबे एठी जो षोढ़ अछि ताहा सह्य करिबा अर्थक। यह न पूर्वक सह धातु युक्त क्त युक्त सुप्रत्यय हेले हे जाउछि अषोढ़ रूप। ध्रुव मपाये पादानम एवं कारके एही सूत्ररु कारके पदटी एही सूत्र को अनुवृत्त हुए। तेबे आमे एही सूत्र को जानी रखिया पाई हेले आमे यार वृत्ति को जीवा नितांत जरूरी। तेबे यार वृत्ति कहूची पराजय प्रयोगे असह्यः अर्थः अपादानं स्यात्। पुनर्बार पराजय प्रयोगे असह्यः अर्थः अपादानं स्यात्। ताहले पराजय परा उपसर्ग पूर्वक जी धातु, परा उपसर्ग पूर्वक जी धातु, जी धातुर अर्थ जय करिबा किंतु एही धातु रे जदि परा उपसर्ग जोग होई जाए तेबे ताहा असह्य अर्थ को प्रतिपादन करिथाए। जहाँकि एठी असह्य अर्थ को प्रतिपादन करुछि तो पराजय कहिले असह्य अर्थात जहाँ सही हुए नहीं। यार पराजयते एहीपरि रूपमान होइथांती। तेबे एही पराजय परा उपसर्ग पूर्वक जी धातुर प्रयोग हेले प्रयोगे तेणु हेला प्रयोग हेले असह्य असह्य हेला असह्य जहाँकि सही हुए नहीं। अर्थः विषय ही अर्थात जो विषय को सही हुए नहीं तार अपादानं स्यात् अपादान संज्ञा हेब अर्थात पंचमी विभक्ति हेब। अषोढ़ अर्थात कहिथिली सह्य न करिबा किंतु एठी कहूची जे जदि जी धातु जार अर्थ हेउछि कि जय करिबा ता पूर्वरु जदि परा उपसर्ग लागि जाई परा जयते एही परि क्रिया रूप मान आसंती तेबे सेही जगार जीए असह्य विषय सेही असह्य विषय ठारे ही अर्थात जहाँ को आमे सही पारु नाही जो विषय को ताहार ही अपादान संज्ञा अर्थात पंचमी विभक्ति हेब। तेबे देखि नबा किपरि अपादान संज्ञा बा पंचमी विभक्ति होउछि। यार उदाहरण गोटे देखंतु देछि मूर्खः अध्ययनात् पराजयते। मूर्ख अध्ययन को असह्य मन करुछि बा सह्य करि पारु नाही तो मूर्ख पाखरे अध्ययनटा निहाती असह्यर विषय। ताहले एठी मूर्खर असह्यर विषय कौन अध्ययन पुणी सेथिरे पराजयते क्रिया जोग होइछि परा उपसर्ग पूर्वक जी धातुरु पराजयते होइछि। तेणु परा उपसर्ग पूर्वक जी धातुरु पराजयते जो क्रिया रूपटी होइछि एही क्रिया रूपटी प्रयोग होइथिबारु ताहार जीए अर्थात एठी मूर्खर जीए असह्यर विषय
କ'ଣ କାହାକୁ ସହିପାରୁନାହିଁ? କାହାଠାରୁ ପରାଜିତ ହେଉଛି? ନା ଅଧ୍ୟୟନରୁ। ତେଣୁ ଏଠି ଅଧ୍ୟୟନ ହେବ ବିଷୟ। ତେଣୁ ଏଠି ପରାଜୟତେ ଅର୍ଥାତ୍ ଅସହ୍ୟର ବିଷୟ ଅଧ୍ୟୟନ ହୋଇଥିବାରୁ ଅଧ୍ୟୟନ ସ୍ଥାନରେ ଅପାଦାନ ସଂଜ୍ଞା ପାଇ ପଞ୍ଚମୀ ବିଭକ୍ତି ହେଲା ହୋଇଗଲା ଅଧ୍ୟୟନାତ୍। ଆହୁରି ଏକ ସେହିପରି ଉଦାହରଣ ନେଉଛି। ଦେଇଛି ସାଧୁ ପାପାତ୍ ପରାଜୟତେ। ଦେଖ ପିଲାମାନେ, ଏଠି ବି ସେହି ପରାଜୟତେ କ୍ରିୟା ଲାଗିଲା। ପରା ଉପସର୍ଗ ପୂର୍ବକ ଜି ଧାତୁ, ଯାହାକି କ'ଣ ନା ଅସହ୍ୟର ବିଷୟକୁ ବୁଝାଉଛି, ସହ୍ୟ କରି ନ ପାରିବାର ବିଷୟକୁ ବୁଝାଉଛି। କିନ୍ତୁ ଏଠି ସେଇ ସହି ନ ପାରିବାର ବିଷୟ କ'ଣ? ସାଧୁ କେଉଁ ଜିନିଷକୁ, କେଉଁ ବିଷୟକୁ ସହିପାରୁନାହାନ୍ତି? ନା ପାପ ବିଷୟକୁ ସହିପାରୁନାହାନ୍ତି। ତେଣୁ ଏଠାରେ ବିଷୟ ହେଲା ପାପ। ପୁଣି ପରା ଉପସର୍ଗ ପୂର୍ବକ ଜି ଧାତୁର ପ୍ରୟୋଗ ହୋଇକି ପରାଜୟତେ କ୍ରିୟା ଅଛି। ତେଣୁ ପରା ଉପସର୍ଗ ପୂର୍ବକ ଜି ଧାତୁ ପ୍ରୟୋଗ ହୋଇ ପରାଜୟତେ କ୍ରିୟା ହୋଇଥିବାରୁ ତାହାର ବିଷୟ ଯିଏ ଅର୍ଥାତ୍ ସାଧୁଙ୍କର ଏଠି ଅସହ୍ୟର ବିଷୟ ହେଉଛି ପାପ। ତେଣୁ ସେହି ପାପ ଶବ୍ଦଠାରେ ହିଁ ଅପାଦାନ ସଂଜ୍ଞା ପାଇ ପଞ୍ଚମୀ ବିଭକ୍ତି ହେଲା। ଠିକ୍ ଅଛି ତ ପିଲାମାନେ? ଏବେ ଯିବା ଅନ୍ୟ ଏକ ଉଦ୍ଦେଶ୍ୟ ଉପରକୁ। ସେହି ଉଦ୍ଦେଶ୍ୟଟି କ'ଣ? ଏହା ଏକ ଶଙ୍କା ଉପୁଜେ ଏହି ସୂତ୍ରରେ ଯେ ଅଷୋଢ଼ଃ କିମ୍, ଅଷୋଢ଼ଃ କିମ୍। ତାହେଲେ ଏ ଯେଉଁ ଅଷୋଢ଼ କୁହାଗଲା, ପରାଜେ ରଷୋଢ଼ ଅଛି ସୂତ୍ର, ତାହେଲେ ଆମେ ତାକୁ ଯଦି ବିଚ୍ଛେଦ କରୁଛେ ପରାଜେ ଯୁକ୍ତ ଅଷୋଢ଼ ହେଉଥିଲା। ତାହେଲେ ସେଇ ଅଷୋଢ଼ଟି କ'ଣ? ସେଇ ଅଷୋଢ଼ ଏହିପରି ଲେଖିବାର ତାତ୍ପର୍ଯ୍ୟ କ'ଣ? ତାହେଲେ ଏହାର ସମାଧାନ ହେଉଛି ଏଇଆ କି ଆମେ ପରା ଉପସର୍ଗ ପୂର୍ବକ ଜି ଧାତୁ କେବଳ ଅସହ୍ୟ ଅର୍ଥକୁ ଯେତେବେଳେ ପ୍ରକାଶ କରେ ସେତେବେଳେ ହିଁ ଅସହ୍ୟଭୂତ ପଦଠାରେ ଅର୍ଥାତ୍ ଯିଏ ଅସହ୍ୟର ବିଷୟ ତାହାରିଠାରେ ଅପାଦାନ ସଂଜ୍ଞା ହୋଇ ପଞ୍ଚମୀ ବିଭକ୍ତି ହୁଏ। କିନ୍ତୁ ଯଦି ପରାଜୟତେ କ୍ରିୟାପଦ ଅସହ୍ୟ ଅର୍ଥକୁ ନ ବୁଝେଇବ ତେବେ ପଞ୍ଚମୀ ବିଭକ୍ତି ନ ହୋଇ ତାହାର ଯିଏ ବିଷୟ ତାହାଠାରେ ହିଁ କର୍ମ ସଂଜ୍ଞା ବିଧାନ ହେବା ପାଇଁ ଅଷୋଢ଼ ସୂତ୍ର ଅର୍ଥାତ୍ ଅଷୋଢ଼ ନାମକ ପଦକୁ ଏଠି କ'ଣ କରାଯାଇଛି? ପ୍ରତିପାଦନ କରାଯାଇଛି, ଉଲ୍ଲେଖ କରାଯାଇଛି। ତେବେ ଆସନ୍ତୁ ଏହାର ଉଦାହରଣ ଦେଖିବା। ଉଦାହରଣ ହେଉଛି ସହ ଶତ୍ରୁନ୍ ପରାଜୟତେ। ସେ ଶତ୍ରୁମାନଙ୍କୁ ପରାଜିତ କରୁଛି ବା ପରାସ୍ତ କରୁଛି। ତେବେ ପିଲାମାନେ ଏଠାରେ ଯେଉଁ ପରାଜୟତେ, ପରା ଉପସର୍ଗ ପୂର୍ବକ ଜି ଧାତୁରୁ ପରାଜୟତେ କ୍ରିୟା ହେଲା, ସେ କ୍ରିୟାପଦଟି ଅସହ୍ୟ ଅର୍ଥକୁ ପ୍ରକାଶ କରୁନାହିଁ। ଏଠି ପରାସ୍ତ ଅର୍ଥାତ୍ ପରାଜିତ କରୁଅଛି ଏହି ଅର୍ଥରେ ପ୍ରତିପାଦିତ ହୋଇଥିବାରୁ ଏହି ବାକ୍ୟରେ ଯିଏ ବିଷୟ କାହାକୁ ପରାସ୍ତ କରୁଛି? ନା ଶତ୍ରୁକୁ। ତେଣୁ ଶତ୍ରୁ ହେବ ବିଷୟ। ତେଣୁ ଶତ୍ରୁ ଅର୍ଥାତ୍ ବିଷୟଠାରେ ଅପାଦାନ ସଂଜ୍ଞା ଆଉ ପାଇଲା ନାହିଁ, ପଞ୍ଚମୀ ବିଭକ୍ତି ହେଲା ନାହିଁ। ହେଇଗଲା କର୍ମ ସଂଜ୍ଞା, କର୍ମ ସଂଜ୍ଞାର ରୂପ ପାଇ ହେଇଗଲା ଶତ୍ରୁନ୍। ଦ୍ୱିତୀୟ ବିଭକ୍ତିରେ କର୍ମ ସଂଜ୍ଞା ମାନେ କ'ଣ? ଦ୍ୱିତୀୟ ବିଭକ୍ତି। ତେବେ ପିଲାମାନେ ଆଶା କରୁଛି ଆମର ଭିଡ଼ିଓଟି ଭଲ ଲାଗିଥିବ। ଭଲ ଲାଗିଥିଲେ ନିଶ୍ଚିତ ଭାବରେ ଲାଇକ୍, ସେୟାର ଏବଂ ସବସ୍କ୍ରାଇବ୍ କରିବେ। ଯଦି କିଛି ଡାଉଟ୍ ରୁହେ କମେଣ୍ଟ ବକ୍ସ ମାଧ୍ୟମରେ ଜଣାଇ କ୍ଲିୟର ହୋଇପାରିବେ। ତ ଆମର ଆଲୋଚନାକୁ ଏହିଠାରେ ରଖିବା। ଆମର ଭିଡ଼ିଓକୁ ଦେଖୁଥିବାରୁ ବହୁତ ବହୁତ ଧନ୍ୟବାଦ। ଜୟ ଜଗନ୍ନାଥ।